ኦሪት ዘዳግም ምዕራፍ 29። ወዝንቱ ውእቱ ነገረ ኪዳን ዘአዘዞ እግዚአብሔር ለሙሴ ከመ ይትካየዶሙ ለደቂቀ እስራኤል በምድረ ሞዓብ ዘእንበለ ዝክቱ ኪዳን ዘተካየዶሙ በኮሬብ። ወጸውዖሙ ሙሴ ለኵሉ ደቂቀ እስራኤል ወይቤሎሙ፦ ለሊክሙ ርኢክሙ ኵሎ ዘገብረ ለክሙ እግዚአብሔር አምላክክሙ በምድረ ግብፅ ላዕለ ፈርዖን ወላዕለ መገብቱ ወላዕለ ኵሉ ዐበይቱ ወላዕለ ኵሉ ምድሩ መቅሠፍተ ዐቢየ ዘርእያ አዕይንቲክሙ ወዝክተ ተአምረ ወመድምመ ዐቢየ ወእንተ ጽንዕተ ወመዝራዕተ ልዑለ። ወወሀበክሙ እግዚአብሔር አምላክክሙ ልበ ከመ ታእምሩ ወዐይነ ከመ ትርአዩ ወእዝነ ከመ ትስምዑ እስከ ዛቲ ዕለት። ወወሰደክሙ እግዚአብሔር 40 ዓመተ ውስተ ገዳም ወአልባሲክሙኒ ኢበልየ ወአሣእኒክሙኒ ኢበልየ እምእገሪክሙ። እንዘ እክለ ኢትበልዑ ወወይነ ወሜሰ ኢትሰትዩ እስከ በጻሕክሙ ውስተ ዝንቱ መካን ከመ ታእምሩ ከመ ውእቱ እግዚአብሔር አምላክክሙ። ወወፅአ ሴዎን ንጉሠ አሞሬዎን ወዐግ ንጉሠ ባሳን ወተቀበሉክሙ ይትቃተሉክሙ ወቀተልናሆሙ ወነሣእነ ምድሮሙ። ወወሀብክዎሙ ይእተ ምድረ ለሮቤል ወለጋድ ወለመንፈቀ ነገደ ምናሴ። ወዕቀቡ ከመ ትግበሩ ኵሎ ነገረ ዝንቱ ኪዳን ከመ ታእምሩ ኵሎ ዘትገብሩ። ወናሁ ቆምክሙ አንትሙ ኵልክሙ ቅድመ እግዚአብሔር አምላክክሙ ወዐበይተ ነገድክሙ ወሊቃውንቲክሙ ወመኳንንቲክሙ ወመሳፍንቲክሙ ወጸሐፍቲክሙ ወኵሉ ተባዕተ እስራኤል ወአንስቲያክሙ ወውሉድክሙ ወግዩር ዘሀለወ ማእከለ ትዕይንትክሙ እምሐጣቤ ዕፅክሙ እስከ ሐዋሬ ማይክሙ ከመ ትስምዑ ኪዳኖ ለእግዚአብሔር አምላክክሙ ወመርገሞኒ ለእግዚአብሔር አምላክክሙ ዘተካየደ ምስሌክሙ ዮም ከመ ይረሲከ ሕዝበ ሎቱ ወውእቱኒ ከመ ይኩንከ አምላከ በከመ መሐለ ለአበዊከ ለአብርሃም ወለይስሐቅ ወለያዕቆብ። ወአኮ ለክሙ ለባሕቲትክሙ ዘአቀውም አነ ዘንተ ኪዳነ ወዘንተ መርገመ አላ ለእለሂ ሀለዉ ዝየ ዮም ምስሌክሙ ቅድመ እግዚአብሔር አምላክክሙ ወለእለሂ ኢሀለዉ ዝየ ምስሌክሙ ዮም። እስመ ለሊክሙ ተአምሩ ዘከመ ነበርነ ውስተ ግብፅ ወዘከመ ኀለፍነ እንተ ማእከሎሙ ለእልክቱ አሕዛብ ወተዐደውናሆሙ ወርኢክሙ ርኵሶሙ ወአማልክቲሆሙ ዕፀ ወእብነ ወብሩረ ወወርቀ ወብርተ ዘገብሩ ለሊሆሙ። ወኢይኩን እምኔክሙ ኢብእሲ ወኢብእሲት ወኢሕዝብ ወኢነገድ ወኢመኑሂ ዘያኀድግ ልቦ እምእግዚአብሔር አምላክክሙ ወየሐውር ያምልኮሙ ለእልክቱ አማልክተ አሕዛብ። ወኢይኩን እምኔክሙ ሥርው እኪት እንተ ታበቍል ወታፈሪ ሕምዘ ወምረተ። ወሰሚዐክሙ ቃለ ዝንቱ መርገም ዘይቤ በልዑ ይሰሪ ሊተ እስመ በእበደ ልብየ ገበርኩ ወሖርኩ ከመ ኢያዐሪ መዊተ መአብስ ምስለ ዘኢአበሰ። ኢይፈቅድ እግዚአብሔር ከመ ይሣሀሎ አላ በጊዜሃ ኵሉ መርገም ዘዝንቱ ኪዳን ዘጽሑፍ ውስተ ዝንቱ መጽሐፈ ሕግ። ወይስዕር እግዚአብሔር ስሞ እምታሕተ ሰማይ ወያገብኦ እግዚአብሔር ውስተ እኪት ወይፈልጦ እምኵሉ ደቂቀ እስራኤል። በኵሉ ዝንቱ መርገም ዘዝንቱ መርገመ ኪዳን ዘጽሑፍ ውስተ ዝንቱ መጽሐፈ ሕግ። ወይብሉ ድኅረ ትውልደ ደቂቅክሙ እለ ይትነሥኡ እምድኅሬክሙ ወነኪርኒ ዘይመጽእ እምርሑቅ ብሔር ወይሬእዩ መቅሠፍታ ለይእቲ ምድር ወደዌሃ ዘፈነወ እግዚአብሔር ላዕሌሃ ተይ ወፄው ይነድድ ውስተ ኵላ ምድር ወኢትዘራእ ወኢታበቍል ወኢይወፅእ ውስቴታ ኵሉ ሐመልማል በከመ ተገፍትአ ሰዶም ወገሞራ ወአዳማ ወሴባዮን እለ ገፍትኦን እግዚአብሔር በመዓቱ። ወይብሉ ኵሉ አሕዛብ ለምንት ከመዝ ገብራ እግዚአብሔር ለዛቲ ምድር ወምንት ውእቱ መንሱቱ ለዝንቱ መዓት ዐቢይ። ወይብሉ እስመ ኀደጉ ኪዳኖ ለእግዚአብሔር አምላከ አበዊሆሙ ዘተካየደ ምስለ አበዊሆሙ አመ አውፅኦሙ እምድረ ግብፅ። ወሖሩ ወአምለኩ ባዕዳነ አማልክተ ወሰገዱ ሎሙ ለዘኢየአምሩ ወለዘኢይበቍዕዎሙ። ወተምዐ መዓተ እግዚአብሔር ላዕለ ዛቲ ምድር ወአምጽአ ላዕሌሃ ኵሎ መርገመ ዘጽሑፍ ውስተ ዝንቱ መጽሐፈ ሕግ። ወሰዐሮሙ እግዚአብሔር እምገጸ ምድሮሙ በመዓት ወበመንሱት ወበመቅሠፍት ዐቢይ ከመ ይእዜ ዘኅቡእ ለእግዚአብሔር አምላክነ ወዘያስተርኢሰ ለነ ወለውሉድነ ለዓለም ከመ ንግበር ኵሎ ዘይብል ዝንቱ ሕግ።